ະເກດ ຊຸດກ່ອນຈະມານັ່ງຢູ່ນີ້ນະລູກເນາະ. ໂດຍ. ມື້ນີ້ມື້ 14 ຄ່ຳ ກໍເລີຍມານັ່ງບຳເພັນພຽນໃນພາວະນາໃນຜີປ່າຊ້າ. ມື້ກ່ອນນັ້ນ ພໍ່ອອກເພິ່ນຢາກແຜ່ເມດຕາໃຫ້ໂຍມພໍ່ຢູ່ໃນຜີປ່າຊ້າ ແລະເພິ່ນຢ້ານໂຍມພໍ່ຕົວເອງ. ມື້ນີ້ມີໂອກາດກໍເລີຍຊວນອອກມານັ່ງໃນຜີປ່າຊ້ານີ້ ພໍ່ອອກແກ້ວນີ້. ມື້ນີ້ຊິມາເວົ້າເລື່ອງຜີ ຄົນຢ້ານຜີ ຖ້າຟັງແລ້ວຜູ້ນັ້ນຊິບໍ່ຢ້ານຜີ ຄືພໍ່ອອກແກ້ວນີ້ກໍຢ້ານຜີ ຢ້ານຜີພໍ່ຕົວເອງ ແຕ່ຕອນຢູ່ເປັນຄົນນັ້ນ ເອີ້ນພໍ່ ຮັກພໍ່ ບັດພໍ່ຕາຍເປັນຜີແລ້ວຢ້ານພໍ່ ບໍ່ກ້ານອນນຳພໍ່. ຈິດມັນຫຼອກ ຈິດມະໂນພາບ ຈິດແຕ່ງ ຈິດປຸງແຕ່ງ ກໍເອີ້ນຈິດແຕ່ງ ມະໂນ ຈິດມະໂນ ບໍ່ໃຫ້ຄວາມສຳຄັນກັບຜີ ກໍເລີຍຢ້ານຜີ. ໂຕນີ້ແຫຼະ ເຂົາເອີ້ນວ່າຈິດມະໂນ. ທີ່ຈິງຫັ້ນແຫຼະ ເຮົາຊິຢ້ານຫຍັງ? ເພາະວ່າເຮົາກໍຢູ່ນຳຜີແຕ່ລະມື້ນີ້ ຢູ່ນຳຜີ ກິນນຳຜີ ນອນນຳຜີ ກິນຜີຄູ່ມື້. ເກດ. ໂດຍ. ເຈົ້າໄດ້ກິນຜີຢູ່ບໍ່ຄູ່ມື້? ໂດຍ. ຜີຫຍັງ? ເຈົ້າຮູ້ຈັກຢູ່ບໍ່? ມັນຕາຍ. ມັນຫຍັງຕາຍ? ເອົ້າ ຜີປາ. ໂດຍ. ຜີໝູ. ໂດຍ. ຜີຊີ້ນ ຜີມັນຕິຊາກ ຜີມັນນັ້ນໃນທ້ອງເຮົານີ້. ໂດຍ. ມັນຕາຍແລ້ວເຮົາຈັ່ງກິນແມ່ນບໍ່? ໂດຍ. ແລ້ວກັບດວງວິນຍານຄືກັນ ນັ້ນຄືເອີ້ນວ່າຜີ ຜີຫຍັງ? ຜີສັບພະສັດເດ້. ໂດຍ. ເຈົ້ານອນຄູ່ມື້ນີ້ກະ ຄືເຈົ້ານອນນີ້ພໍ່ອອກແກ້ວ. ໂດຍ. ເຈົ້າກໍເຕັງຊາກຜີ. ໂດຍ. ຊາກຜີບໍ່? ກະດູກເຈົ້າເປັນ ນີ້ ນອນແຕ່ລະຄືນນີ້ ເຈົ້ານອນເຜົາຊາກຜີຢູ່ ເຜົາສົບຢູ່ ແຕ່ເຈົ້າບໍ່ຮູ້ເຈົ້າເອງ ເຂົ້າໃຈບໍ່? ໂດຍ. ແລ້ວເຈົ້າມານອນໃນຜີປ່າຊ້ານີ້ ນີ້ຄືຈັ່ງຊີ້ນີ້ ຈິດມັນວ່າຈັ່ງໃດ? ດຽວຜີຫຼອກແມ່ນບໍ່? ໂດຍ. ແລ້ວເປັນຫຍັງຄືຢ້ານມັນນະ? ເຮົານອນຄູ່ມື້ເດ້ ກິນງູ ກິນຊີ້ນ ກິນໄຂ່ ກິນໝູ ກິນປູ ກິນປາ ສັນແຕ່ລະມື້ ກໍຕົກຢູ່ໃນທ້ອງກໍເປັນຜີໝົດເດ້. ໂດຍ. ດວງວິນຍານໝົດ. ໂດຍ. ແລ້ວບັດເຂົ້າຜີປ່າຊ້າ ໄປຢ້ານຜີ ເປັນຫຍັງຄືຢ້ານ? ອ້າວ ຖາມອີ່ຫຼີ ຕອນຢູ່ກັບໂຍມພໍ່ນີ້ ເຮົາຄິດວ່າເຮົາຮັກເນາະ. ໂດຍ. ຮັກພໍ່ຮັກແມ່ເນາະ. ໂດຍ. ອ້າວ ບັດເວລາເພິ່ນເສຍຈັ່ງຊີ້ ໃຫ້ເຈົ້າມານອນ ເປັນຫຍັງຄືບໍ່ກ້າມານອນນຳພໍ່? ຄິດວ່າຢ້ານອັນ ບັດໜ້າຕາເພິ່ນບໍ່ຄືເກົ່າຫັ້ນນະ ແນວຄິດອັນນັ້ນ. ເອົ້າ. ຢ້ານແຕກຕ່າງກັນ ບໍ່ຄືເກົ່າ ໜ້າຕາເພິ່ນ ຢ້ານ. ຢ້ານເນາະ. ໂດຍ. ມັນບໍ່ມີໜ້າຕາແລ້ວ ເຂົ້າໃຈບໍ່? ນີ້ ຕອນເພິ່ນມີຊີວິດຢູ່ອະ ເພິ່ນກໍຮັກເຮົາເນາະ ເວລາເພິ່ນດັບ ທາດສີ່ຂັນຫ້າແຕກສະຫຼາຍໄປ ເພິ່ນກໍໄປເກີດ ໄປເກີດໝ່ອງໃດບັດ? ເກີດໝ່ອງທີ່ວ່າເພິ່ນເຄີຍເຮັດບຸນເຮັດກຸສົນຫຍັງໄວ້ ຕອນທີ່ມີຊີວິດຢູ່ຫັ້ນນະ. ໂດຍ. ເພິ່ນກໍໄປເກີດ ແລະ ດວງວິນຍານນີ້ນະ ຕາຍປຶບເກີດປັບເລີຍ. ແຕ່ຮູ້ຈັກບໍ່ ເຮົາເປັນຫຍັງຄືຢ້ານ? ຍ້ອນວ່າເຮົາໃຫ້ອຳນາດ ໃຫ້ຄວາມສຳຄັນແກ່ຜີ ເຮົາເລີຍຢ້ານຜີ. ໂດຍ. ເຮົາໄປໃຫ້ຄວາມສຳຄັນມັນ ເວລາມັນນັ່ງໃນຜີປ່າຊ້ານີ້ ຄືຕອນນີ້ນີ້ ໂອ້ ດຽວມັນອອກມາຫັກຄໍເຮົານະ ໂອ້ຍ ດຽວມັນໂຜ່ຫົວຂຶ້ນມາ ເຮົາເລີຍຢ້ານ. ນີ້ ເຮົາໃຫ້ຄວາມສຳຄັນຂອງມັນແຫຼະ ເຂົ້າໃຈບໍ່? ໂດຍ. ຄວາມປຸງແຕ່ງຕົວນັ້ນ ໃຫ້ຄວາມສຳຄັນຜີ ເຮົາກໍເລີຍຢ້ານຜີ. ທີ່ຈິງມັນເປັນດວງວິນຍານ ມັນໄປເກີດ ເກີດເປັນຫຍັງອະ? ກາຍທິບກໍເປັນເທວະດາ ຄັນວ່າຮັກສາສິນບຳເພັນພຽນພາວະນາຕອນມີຊີວິດຢູ່. ຖ້າເກີດເປັນຢ່າງອື່ນເດ້ບັດນີ້ ມັນຫຼາຍຢ່າງອະ ມີຫ້າຄະຕິອະ ເທວະດາ ມະນຸດ ສັດນະລົກ ສັດເດຍລະສານ ເປດ ຖ້າເກີດເປັນເປດປຶບ ຮ່າງກາຍນີ້ ຄັນເກີດປຶບນີ້ ຈະທຳລາຍເຮົາໄດ້. ຖ້າເກີດວ່າບໍ່ໄດ້ເກີດນີ້ ຈະທຳລາຍເຮົາບໍ່ໄດ້. ມັນເປັນດວງວິນຍານ ອາໄສສ່ວນບຸນ ເຂົ້າໃຈບໍ່? ໂດຍ. ຮັບສ່ວນບຸນປຶບ ໄດ້ໄປເກີດ. ໂຕນີ້ ຖ້າຮັບສ່ວນບຸນບໍ່ໄດ້ ກໍໄປເກີດບໍ່ໄດ້. ໂດຍ. ຖ້າເກີດວ່າເຮົາ ດວງວິນຍານມັນ ທາດສີ່ຂັນຫ້າມັນແຕກປຶບ ມັນບໍ່ໄດ້ເກີດປັບເລີຍ. ນີ້ ເພາະສະນັ້ນ ເຮົາຢ່າໃຫ້ຄວາມສຳຄັນແກ່ຜີ ເຂົ້າໃຈບໍ່? ໂດຍ. ໃຫ້ຄວາມສຳຄັນກັບຜີແລ້ວ ເຮົາຢ້ານຜີ ວ່າຜີມັນຊິຫຼອກເຮົາ. ນີ້ແຫຼະ ຈິດເຮົາໄປຜູກມັດຕົງນັ້ນ. ທີ່ຈິງນີ້ ມັນຕາຍແລ້ວເກີດ ມັນບໍ່ສາມາດທີ່ຈະຫຼອກເຮົາໄດ້. ມີຈິງບໍ່ຜີ? ມີ. ຜີຫຍັງ? ຜີເປດ. ຜີລາຄະ ຜີໂທສະ ຜີໂມຫະນີ້ໜ້າຢ້ານກວ່າ. ຜີໂລບ ຜີຫຼົງ ໂຕນີ້ໜ້າຢ້ານກວ່າ. ມັນໂລບຫຼາຍ ມັນກໍເປັນເປດເດ້. ຜີໂທສະມາກໍສັດນະລົກ. ໂຕນີ້ໜ້າຢ້ານ. ຜີຢູ່ໃນຜີປາສາດນີ້ ບໍ່ເປັນຕາຢ້ານເລີຍ. ຄືເຮົາມາຝຶກຈິດຈັ່ງຊີ້ ມາເວົ້າເລື່ອງຜີນີ້ ຍາດໂຍມໃຜເຂົ້າມາເບິ່ງນະ ຟັງແລ້ວຈະບໍ່ຢ້ານຜີ. ຍ້ອນຫຍັງ? ຍ້ອນວ່າ ຄັນຜູ້ໃດຈິດຂາວສະອາດນະ ເຮົາຈະຜ່ອງໃສ ເພາະວ່າຜີເຮັດຫຍັງເຮົາບໍ່ໄດ້. ຜີນີ້ບໍ່ໄດ້ຢ້ານຜ້າເຫຼືອງເດ້ໂຍມ. ຜີບໍ່ໄດ້ຢ້ານຜ້າເຫຼືອງ ມັນຢ້ານທີ່ຄຸນນະທຳ. ໂດຍ. ຄຸນງາມຄວາມດີ ມັນຢ້ານພະມີສິນ ຈິດໃຈຂາວສະອາດ ຈິດໃຈມີສະຕິ ເບົາບາງຈາກກິເລດ ເບົາບາງຈາກລາຄະ ຜີເລີຍເຮັດຫຍັງບໍ່ໄດ້. ເຂົ້າໃຈບໍ່? ໂດຍ. ນີ້ແຫຼະ ຄັນເຮົາມີສິນດີບໍລິບູນ ຈິດໃຈຂາວສະອາດ ເຮົາເຂົ້າຜີປາສາດ ເຂົ້າປ່າ ເຂົ້າຖ້ຳ ບໍ່ເປັນຫຍັງ. ຖ້າເກີດວ່າຈິດໃຈເຮົາເຕັມໄປດ້ວຍລາຄະ ເຕັມໄປດ້ວຍຄວາມໂທສະ ໂມຫະ ໂລພະ ຈິດໃຈສົກກະປົກ ເຂົ້າຜີປາສາດກໍຢ້ານ. ຢ້ານຫຍັງ? ຍ້ອນເຮົາບໍ່ມີເສື້ອເກາະ. ໂດຍ. ບໍ່ມີເສື້ອເກາະແລ້ວກະຄິດວ່າຜີມັນຊິມາຫຼອກມາຫັກຄໍເຮົາ ກໍເລີຍບໍ່ກ້າເຂົ້າຜີປາສາດ ກໍເລີຍບໍ່ເຫັນຈິດຕົວເອງ ກໍເລີຍເສຍໂອກາດທີ່ຈະຝຶກຈິດຝຶກໃຈໃນຜີປາສາດໄດ້. ກ່ອນທີ່ຄູບາຈະເຂົ້າຜີປາສາດນີ້ຄືກັນ ຄູບາກໍຢ້ານເມື່ອກ່ອນ ຢ້ານ ແລ້ວຄູບາເຂົ້າກາງເວັນ ເຂົ້າ 3 ໂມງ 6 ໂມງ 7 ໂມງ ຄູບາອອກ ເຂົ້າໄປ ເຂົ້າໄປແຕ່ລະມື້ ແຕ່ລະມື້ ເຂົ້າໄປເປັນປະຈຳເລີຍ. ກາງຄືນບາດນີ້ ຮອດກາງຄືນຄູບາກໍເຂົ້າ ເຂົ້າໄປຮອດ 12 ໂມງ ມັນຈະອອກ ອອກກໍອອກບໍ່ໄດ້ເດ້ ຂາມັນແຂງເລີຍ. ໂດຍ. ຂາມັນແຂງປຶບ ຄືອາເກດນີ້ ນັ່ງສະມາທິນີ້ ນັ່ງໂຕແຂງນີ້ ໃນຜີປາສາດມົງນີ້ໂຕເກດ. ໂດຍ. ຍ້ອນຫຍັງ? ຍ້ອນຢ້ານຜີ ແມ່ນບໍ່? ໂດຍ. ຍ້ອນວ່າບໍ່ກ້າລຸກໄປໃສນີ້ ນັ່ງຢູ່ ໂອ້ ເບິ່ງຈິດເບິ່ງໃຈ ມັນເຕັ້ນ ມັນສັ່ນ ມັນໄຫວ ມັນລຸກກໍລຸກບໍ່ໄດ້ ຂາແຂງ. ນີ້ແຫຼະເຫດຜົນທີ່ວ່າພະພຸດທະເຈົ້າບັນຍັດໃຫ້ເຂົ້າຜີປາສາດ. ຍ້ອນຫຍັງ? ຍ້ອນວ່າຊິໄດ້ສະມາທິໃນຜີປາສາດ ເພາະວ່າບໍ່ກ້າລຸກໄປເດ້ ມັນຢ້ານ. ເມື່ອບໍ່ຢ້ານແລ້ວກໍເບິ່ງຈິດເບິ່ງໃຈຕົວເອງ ເວລາມັນເຕັ້ນ ເວລາມັນສັ່ນ ເວລາມັນຫວັ່ນມັນໄຫວ ມັນກໍຕົວະຍົວະ ມັນລູມເຂົ້າ ລູມເຂົ້າ ຂານີ້ອ່ອນ ຂາອ່ອນນະ ມັນໄປບໍ່ໄດ້ ມັນບໍ່ມີກຳລັງ. ຍ້ອນຫຍັງ? ຍ້ອນມັນຢ້ານຜີ. ທີ່ຈິງຫັ້ນ ຜີມັນໄປເກີດແລ້ວ ແຕ່ເຮົາຢ້ານມັນເອງ. ເກີດເປັນຫຍັງລະ? ຢູ່ທີ່ກຳທີ່ເຮົາເຮັດ ທີ່ເຮົາກະທຳ ບຸນກັບບາບ. ຕອນເຮົາມີຊີວິດຢູ່ ເຮົາເຮັດບຸນເຮົາກໍໄດ້ບຸນ ເຮັດບາບກໍໄດ້ບາບ. ນີ້ ກົງກຳກົງກຽນ ວຽນຕາຍວຽນເກີດ. ສັດໂລກຍ່ອມໄປເປັນຕາມກຳ. ໂຕນີ້ແຫຼະ ເຮົາຈະເຮັດຫຍັງໄວ້ ກຳນັ້ນຕິດຕາມແນ່ນອນ. ເພາະສະນັ້ນ ເຮົາຢູ່ໃນໃສກໍແລ້ວແຕ່ ຂໍພຽງແຕ່ເຮົາມີສະຕິ ສະຕິນີ້ແຫຼະ ຮູ້ວ່າມັນບາບແລ້ວເຮົາບໍ່ເຮັດ. ອັນນີ້ຄືຄົນມີບຸນ ຄືຄົນມີສະຕິ. ຄັນເຮົາຮູ້ວ່າບາບແລ້ວເຮົາໄປເຮັດ ໄປເຮັດແລ້ວກະ ເຮົາກະເປັນຄົນບາບ ເຮົາກໍຕົກນະລົກ. ນີ້ ຕ້ອງຝຶກອານາປານະສະຕິນີ້ ເພື່ອຫຍັງ? ເພື່ອທີ່ໃຫ້ມີສະຕິເນາະ. ເອົາ ມີໄຟບໍ່ລູກ? ໃຕ້ໄຟອີກດອກໜຶ່ງ ໄຟສາຍຢູ່ເດ້. ນີ້ ເປີດໄຟສາຍ ໄຟມັນໝົດເນາະ ແບັດເຕີຣີມັນ ໄຟມັນອ່ອນ. ດຽວຍາດໂຍມກໍຊິວ່າຢູ່ໃນຜີປ່າຊ້າ. ມື້ນີ້ມື້ 14 ຄ່ຳ ຍາດໂຍມ ກໍເລີຍຊວນສາມະເນນນາເກດ ນີ້ຜີປ່າຊ້າຊົນເຜົ່າ. ນີ້ ໝ່ອງນີ້ຫັ້ນ ໝ່ອງທີ່ຄູບາຝຶກສາມະເນນ ໝ່ອງຝຶກຈິດຝຶກໃຈນີ້ ເຂດແຖວນີ້ແມ່ນໝົດ. ຈູດແດ່ຝັງແດ່ເນາະໂຍມເນາະ. ໂດຍ. ມັນຕາຍໂຫງ ຕາຍຝັງ ແລ້ວກະຈູດຝັງ ແລ້ວແຕ່ ໝ່ອງຜີປ່າຊ້ານີ້ ໝ່ອງດິນແດນພະ ຝຶກຈິດຝຶກໃຈ ກຳນົດກຳມະຖານ ໄດ້ລ້າງຈິດໃຈຂາວສະອາດ. ໃຜບໍ່ຢ້ານຜີຜູ້ນັ້ນນະ ເລີ່ມເຈີຫົນທາງຍ່າງເຂົ້າສູ່ມັກອົງແປດ ເຂົ້າສູ່ທາງແສງສະຫວ່າງ. ທາງໂລກມີແຕ່ທາງຕັນ ນີ້ແຫຼະ ທາງໄປຜີປ່າຊ້ານີ້ ທາງແສງສະຫວ່າງ ໄປຖ້ຳໄປປ່າ. ຢ່າໄປທາງກິເລດຕັນຫາ ໄປທາງກິເລດຕັນຫາ ເຈີແຕ່ນະລົກ ເຈີແຕ່ໝູ່ກັນລະຍານະມິດທີ່ບໍ່ດີ. ໄປທາງສິນທາງທຳນີ້ ເຈີແຕ່ກັນລະຍານະມິດທີ່ດີ. ໄປບອກຈູງກັນຂຶ້ນສະຫວັນ ຂຶ້ນສູ່ຄວາມຫຼຸດພົ້ນ. ນີ້ແຫຼະ ຄືໂຍມແກ້ວນີ້ ລາວ ເອົ້າ ເຫດຜົນເປັນຫຍັງຄືຢ້ານໂຍມພໍ່ຕົວເອງ? ຢ້ານຈັ່ງໃດ? ຢ້ານເນາະ. ອັນນີ້ໂຍມແກ້ວເພິ່ນຜູ້ອຸປະຖຳວັດວາ ທີ່ມີໄປແກ່ເຄື່ອງແກ່ຫຍັງກໍອາໄສເພິ່ນນີ້ແຫຼະ ວັດວາອາຮາມຈຶ່ງໄດ້ແລ້ວ. ຖ້ານັ້ນບໍ່ມີເພິ່ນກໍຍາກກັບພໍ່ອອກໄຂ່ມຸກຫຼາຍໆຄົນໝົດບ້ານ. ເພິ່ນອຸປະຖຳວັດ ຊ່ອຍສ້າງຊ່ອຍຫຍັງ ໂອ້ ໂມທະນານຳເພິ່ນ. ແລ້ວມື້ນີ້ເພິ່ນມີໂອກາດ ເພິ່ນກໍຊວນຢາກໄປນັ່ງໃກ້ກັບໂຍມພໍ່ຕົວເອງ. ເພິ່ນວ່າຢ້ານ. ເອົ້າ ເປັນຫຍັງຄືບໍ່ບອກໃຫ້ເພິ່ນໄປນັ່ງຜູ້ດຽວ? ເພິ່ນຢ້ານ ເພິ່ນວ່າ ຢ້ານໂຍມພໍ່. ເອົ້າ ໃສວ່າຮັກພໍ່ຕອນທີ່ຍັງຢູ່ ຮັກແລ້ວເພິ່ນຕາຍແລ້ວຢ້ານ ເພິ່ນວ່າ ແມ່ນບໍ່? ໂດຍ. ນີ້ກໍເລີຍຖືກຈິດມະໂນພາບມັນສ້າງໃຫ້ຢ້ານ. ຄົນເຮົາກໍເລີຍຢ້ານ ຢ້ານພໍ່ຕົວເອງ. ເພາະສະນັ້ນຢ່າຢ້ານເດີ. ໂດຍ. ຖ້າເຮົາຄິດດີເຮັດດີ ເຮັດແຕ່ສິ່ງດີໆ ໃຫ້ມີສະຕິ ເຮົາຢູ່ໃນສິນໃນທຳ ຮັກສາຈິດຮັກສາໃຈ ຜີເຮັດຫຍັງເຮົາບໍ່ໄດ້. ເພາະຫຍັງ? ເພາະວ່າເຮົາມີເສື້ອເກາະ ມີສິນທຳ. ເພາະວ່າຜີນີ້ຢ້ານຄົນມີຄຸນນະທຳ ຢ້ານຄົນມີສິນ ຢ້ານຄົນຈິດໃຈສະອາດ. ເຂົາແຕະຕ້ອງເຮົາບໍ່ໄດ້. ຍ້ອນຫຍັງ? ຍ້ອນເຮົາມີຄຸນນະທຳ. ຖ້າເກີດເຮົາບໍ່ມີຄຸນນະທຳນະ ມັນເຮັດເຮົາໄດ້ເດີ. ໂດຍ. ບໍ່ຕ້ອງຫ່ວງເລື່ອງນີ້ເດີ. ເຫັນບໍ່ ເປັນຫຍັງຄູບາເຖິງເຂົ້າຜີປ່າຊ້າ ເຂົ້າໄປ ເຂົ້າເບິ່ງມັນໄດ໋ ເບິ່ງຈິດເບິ່ງໃຈຕົວເອງ ເບິ່ງຄັກໆ. ອັນນີ້ໂທລະສັບ ຈັກຍາດໂຍມຈັກໄດ້ຍິນສຽງບໍ່ໄດ້ຍິນ ເພາະວ່າບໍ່ໄດ້ໃຊ້ໄມ ເພາະວ່າໄມເສຍແລ້ວ ໄມບໍ່ມີ. ໂທລະສັບກະເລີ່ມອີ່ຫຍັງແຫຼະ ໂພສເທື່ອໜຶ່ງອອກໄປສອງສາມຄລິບ ຈັກເປັນຫຍັງ ຊິເພຊິພັງແຫຼະ. ໂທລະສັບກໍໄດ້ ຈັກຊິໄດ້ຍິນ ຈັກຊິບໍ່ໄດ້ຍິນເນາະ. ເພາະສະນັ້ນ ໃຫ້ມື້ນີ້ນອນແຜ່ເມດຕາເດີ. ໂດຍ. ແຜ່ເມດຕາ ເບິ່ງຈິດເບິ່ງໃຈຕົວເອງ ເບິ່ງສະມາທິ. ຄືມື້ເຊົ້ານີ້ຄູບານັ່ງສະມາທິມື້ເຊົ້ານີ້ ຮູ້ຈັກບໍ່? ຄວາມສຸກນີ້ ໂອ້ຍ ຄູບາບໍ່ຢາກເວົ້າເລີຍ. ຄູບາຢາກໃຫ້ພວກເຈົ້າຢາກນັ່ງນຳເດ້. ມັນບານໝົດ ໜ້າຕາມັນອີ່ມເອີບເລີຍ. ນັ່ງ 2-3 ນາທີນີ້ ລົມລະອຽດຫາຍໄປໃນໂຕແຂງເປັກເລີຍ. ເຫັນແຕ່ຄວາມເກີດດັບ. ກາຍນີ້ເບົາ ເບົາ ຈິດກໍເບົາ ເບົາ. ນັ່ງຈົນອອກມາຈາກສະມາທິ ໂອ້ຍ ຫາຄວາມສຸກປະມານບໍ່ໄດ້ເລີຍ. ນີ້ເຂົາວ່າບຸນແທ້ບຸນຫວາ. ຈິດໃຈມັນເບົາບາງ ຮ່າງກາຍມັນເບົາ ຫາຄວາມສຸກຫາປະມານບໍ່ໄດ້. ນັ່ງສ່ຳໃດກໍມີແຕ່ຄວາມສຸກ ສຸກ ສຸກແທ້ສຸກວ່າ. ຢາກໃຫ້ຍາດໂຍມ ຢາກໃຫ້ຜູ້ທີ່ອຸປະຖຳຄ້ຳຊູ ໄດ້ມານັ່ງສະມາທິ ເຫັນລົມ ເຫັນລົມລະອຽດ ລົມລະອຽດຫາຍໄປແລ້ວ ຄວາມສຸກ ໂອ້ຍ ຫາປະມານບໍ່ໄດ້. ນີ້ແຫຼະບຸນ ບຸນທີ່ແທ້ຈິງ ບຸນເກີດຈາກສະມາທິ ຄວາມສຸກເກີດຈາກສະມາທິເດີຍາດໂຍມ. ບໍ່ແມ່ນຄວາມສຸກເກີດຈາກເງິນໃດ໋. ເງິນນະແຄ່ລ້ຽງຮ່າງກາຍ ທາດສີ່ຂັນຫ້າ. ຖ້າໄປຫຼົງໄຫຼມັນກໍມີອຳນາດ. ມື້ ມື່ອມີອຳນາດແລ້ວມັນກໍບໍ່ຍອມຄົນ ບໍ່ຍອມຄົນລະ ເຫັນບໍ່? ໂລກຄູ່ມື້ນີ້ມີແຕ່ໄຟລາຄະ ໄຟໂລພະ ຂ້າກັນແກ່ງກັນ ບໍ່ມີມື້ສິ້ນສຸດ ຊື້ອາວຸດສົງຄາມ ຂ້າກັນ. ເມື່ອຕາຍໄປກໍຂາດຫຍັງ? ຂາດໂອກາດທີ່ຈະເຫັນຄຸນງາມຄວາມດີ ຈະເຫັນແສງສະຫວ່າງໃນທຳ. ແສງສະຫວ່າງກໍຄືເຫັນຫົນທາງ ຍ່າງໄປໃຫ້ມັນສຸດເສັ້ນແສງສະຫວ່າງນີ້. ຫຼຸດພົ້ນນີ້ຄືແສງສະຫວ່າງ ຄືຫົນທາງທີ່ເຮົາຍ່າງນີ້. ຈະເລີນອານາປານາສະຕິ ໃຫ້ເກີດສະມາທິ ໃຫ້ມັນເກີດຄວາມເບື່ອໜ່າຍກັບສິ່ງທີ່ເຮົາຍຶດຕິດເກາະ. ກິເລດມັນເປັນຝຸ່ນມາເກາະຈິດເກາະໃຈ ເກາະໃນສິ່ງທີ່ມັນພໍໃຈ ແລະ ບໍ່ພໍໃຈເທົ່ານັ້ນເອງ. ຖ້າເຮົາຮູ້ມັນ ມັນກໍຫຼຸດອອກ ຫຼຸດອອກແລ້ວມັນກໍປ່ອຍວາງເດ້ ມັນຫຼຸດ. ເຮົາຊິໄປປ່ອຍວາງມັນເອງ ວາງບໍ່ໄດ້ໃດ໋. ອັນນີ້ກິເລດນີ້ມັນຈອນມາຊົ່ວຄາວ ມັນເປັນຝຸ່ນເກາະຊື່ໆ ແຕ່ເຮົາບໍ່ໄປໃຫ້ຄວາມສຳຄັນໂຕນັ້ນ ມັນກໍຫຼຸດໄປເອງ. ຄົນເຮົາຄູ່ມື້ນີ້ທຸກຍ້ອນຫຍັງ ຮູ້ຈັກບໍ່ ພໍ່ອອກແກ້ວ? ບໍ່ຮູ້ເລີຍ. ທຸກຍ້ອນຄວາມຢາກໄດ້ ໂດຍ ທຸກຍ້ອນຄວາມພໍໃຈ ໂດຍ ທຸກຍ້ອນຄວາມບໍ່ພໍໃຈ ທຸກໃນຕັນຫາ ບໍ່ຮູ້ຈັກພຽງພໍ. ຄັນຮູ້ຈັກວ່າຄຳວ່າພໍ ຮູ້ຈັກຄຳວ່າພໍພຽງ ຜູ້ນັ້ນຈະມີຄວາມສຸກ ອາຍຸຈະຍືນ. ຮັກສາຈິດຮັກສາໃຈ ຄືຮັກສາສາສະໜາ ບໍ່ໃຫ້ມີລາຄະ ໂທສະ ໂມຫະ ບໍ່ໃຫ້ມີຄວາມອິດສາພະຍາບາດ. ໂຕນີ້ແຫຼະ ເຮົາຮັກສາຈິດຮັກສາໃຈນີ້ ຄືຮັກສາສາສະໜາເຮົາຢູ່. ບໍ່ຕ້ອງໄປເປັນທຸກກັບສິ່ງນັ້ນສິ່ງນີ້ ເບິ່ງຈະເລີນລົມຫາຍໃຈຕົວເອງໄປເລື້ອຍໆ. ເຂົ້າວິປັດສະນານີ້ໃຫ້ມີປະໂຫຍດມື້ນີ້ເດີ ໂດຍ ອາເກດ. ເຂົ້າໄປເບິ່ງຈິດເບິ່ງໃຈຕົວເອງ ມັນຢ້ານຫຍັງ? ມັນຢ້ານຜີບໍ່? ເຮົານອນທັບຊາກຜີຢູ່ຄູ່ມື້ຄູ່ມື້ ເຮົາຄືບໍ່ຢ້ານລະ? ເຮົາກິນຊາກສົບຢູ່ຄູ່ມື້ ສັນຊາກສົບຢູ່ຄູ່ມື້ ສັນປູສັນປາ ສັນເນື້ອ ສັນອີ່ຫຍັງກໍແລ້ວແຕ່ ເປັນຊາກສົບໝົດ ຢູ່ໃນທ້ອງຄືແຊບແທ້ ບໍ່ວ່າເອງ. ນອນທັບກະດູກຕົວເອງຄູ່ມື້ ວ່າບໍ່ຢ້ານ. ພໍໄປເຈີໃນຜີປ່າຊ້າຄືຈັ່ງຊີ້ນີ້ ກອງຟອນນີ້ທັບນີ້ ວ່າຢ້ານຜີຢູ່ໃນຜີປ່າຊ້າ ອັນກະດູກດຽວກັນແຫຼະ ແມ່ນບໍ່ ພໍ່ອອກ? ໂດຍ ອັນດຽວກັນນັ້ນແຫຼະ. ຕອນມີຊີວິດຢູ່ມັນກໍມີເຊວຫຼໍ່ລ້ຽງແມ່ນບໍ່? ໂດຍ ຄືອາຫານ ຄືການກິນການຢູ່ນີ້ ຜັກລ້ຽງເຊວ ມັນກໍສົມບູນແບບ. ມັນຕາຍໄປມັນກໍເປັນຊາກກະດູກຄືເກົ່າຫັ້ນແຫຼະ. ມັນຈະມີດວງວິນຍານ ດວງວິນຍານໄປເກາະໃນຮ່າງກາຍນັ້ນແຫຼະ ຕົວຕົນມັນຈະເຄື່ອນໄຫວໄດ້ໃດ໋ ມັນຈຶ່ງເວົ້າໄດ້ໃດ໋. ໂດຍ ນີ້ແຫຼະ ເວລາຮ່າງກາຍມັນແຕກສະຫຼາຍ ດວງຈິດວິນຍານມັນກໍອອກໄປ ເພາະດວງຈິດບໍ່ມີມື້ຕາຍນີ້ ເຂົ້າໃຈບໍ່? ໂດຍ ມັນໄປຢູ່ໃນຮ່າງກາຍ ມັນໄປເກາະຢູ່ໃສ ມັນກໍໄປຢູ່ຫັ້ນ. ເພາະສະນັ້ນ ເຮົາຈົ່ງມີສະຕິ ຈົນຮອດມື້ທາດສີ່ຂັນຫ້າແຕກສະຫຼາຍ. ເພາະສະນັ້ນ ຍາດໂຍມ ຈະເລີນເດີ ຈະເລີນອານາປານະສະຕິ ເບິ່ງລົມຫາຍໃຈ ຮູ້ຈັກຊື່ໆ ຮູ້ຈັກລົມເຂົ້າລົມອອກຊື່ໆ ໃຫ້ມັນເກີດກຳລັງ ເກີດວັງຊາ ໃຫ້ເກີດສະມະຖະ ໃຫ້ຈິດມັນລວມ. ຄົນທີ່ຈະຈິດລວມໄດ້ນີ້ ຕ້ອງມີສັດທາເດີ ຢ່າເສື່ອມຄາຍ. ຄັນກາບໃດເຈົ້າເສື່ອມຄາຍຈາກສັດທາຂອງອົງສຳມາສຳພຸດທະເຈົ້າ ກາບນັ້ນເຈົ້າກໍມີຄວາມລັງເລສົງໄສ ເຈົ້າກໍຊິບໍ່ເຈີຄວາມສະຫງົບສຸກ ເຈົ້າຊິເຈີແຕ່ຄວາມທຸກ. ເພາະສະນັ້ນ ເຮົາຈົ່ງມີສະຕິເນາະ. ສຸດທ້າຍກະຂໍໃຫ້ຍາດໂຍມຜູ້ທີ່ອຸປະຖຳຄ້ຳຊູພະພຸດທະສາສະໜາ ບໍລິສັດທັງສີ່ ຈົ່ງມີແຕ່ອາຍຸ ວັນໂນ ສຸຂັງ ພະລັງ ປີໃໝ່ນີ້ເນາະ. ໂດຍ ມີແຕ່ອາຍຸໝັ້ນຂວັນຍືນ ມີຂ່າວດີແຫຼະ ມື້ 5 ຄ່ຳຈະບວດສາມະເນນເປັນພະພິກຂຸອົງໜຶ່ງ ແຕ່ວ່າມີເຈົ້າພາບແລ້ວ ມີໂຍມມາລີຟອງ ຄຳອ່ອນ ຢູ່ຝຣັ່ງເສດ ເພິ່ນໂມທະນານຳ 100 ຢູໂຣ ກັບພະອາຈານເອກຢູ່ເມືອງໄທ ເພິ່ນເປັນເຈົ້າພາບໃສ່ຊອງ ແລ້ວກໍຊື້ບາດຊື້ຜ້າ ຮ່ວມກັນກັບໂຍມແມ່ເພິ່ນແດ່ ສາມຄົນມີພຽງພໍແລ້ວ. ແຕ່ນີ້ກະເຫັນກະໃຫ້ຍາດໂຍມໂມທະນາສາທຸນຳ ເອົາບຸນຮ່ວມກັນ. ບຸນນີ້ເຈົ້າເຮັດໃນຊາດນີ້ ເຈົ້າມີສະບຽງ ມີອະລິຍະຊັບຕິດໂຕເຈົ້າໄປທຸກພົບທຸກຊາດ. ຖ້າເຈົ້າບໍ່ມີສະບຽງ ບໍ່ມີອະລິຍະຊັບ ບໍ່ມີສິ່ງໃດຕິດໂຕເຈົ້າໄປ ເຈົ້າຂຶ້ນລົດ ເຂົາກໍໄລ່ເຈົ້າລົງ ເຈົ້າບໍ່ມີເງິນ. ຈະໄປຕະຫຼາດ ຈະໄປໄດ້ບໍ່ ພໍ່ອອກ? ໄປຕະຫຼາດບໍ່ມີເງິນ ບໍ່ໄດ້ເລີຍ. ຍ້ອນຫຍັງ? ຍ້ອນເຈົ້າບໍ່ເຄີຍເຮັດຄຸນງາມຄວາມດີຕອນມີຊີວິດ ເຂົ້າໃຈບໍ່? ໂດຍ. ເກີດມາທັນທີນະ ໃນຊາດນີ້ນະ ເຮັດບຸນຫຼາຍໆ ເພາະວ່າເຮົາຮູ້ແລ້ວ ອະນາຄົດເຮົາຕ້ອງຕາຍຢູ່ໃນຜີປ່າຊ້າ ເຮົາເອົາຫຍັງໄປບໍ່ໄດ້ ເອົາໄດ້ແຕ່ ໄດ້ແຕ່ສ່ວນບຸນ ບຸນນີ້ແຫຼະຈະໄປສູ່ສຸຄະຕິ ສູ່ຄວາມຫຼຸດພົ້ນ ບຸນນີ້ແຫຼະ ອະລິຍະຊັບນີ້. ຄັນເຈົ້າເກີດມາແລ້ວ ເຈົ້າມົວແຕ່ຕິດຄວາມມ່ວນຄວາມຊື່ນ ຕິດລາຄະໂທສະ ຕິດຄວາມພໍໃຈ ຕິດຄວາມບໍ່ພໍໃຈ ຕິດຢູ່ຫັ້ນ ຕິດກິນ ຕິດຫຼິ້ນ ຕິດມ່ວນ ຕິດຊື່ນ ເວລາເຈົ້າຕາຍໄປເດ ເຈົ້າບໍ່ມີອະລິຍະຊັບ ໃຜຊິເອົາເຈົ້າໄປນຳ? ລົດເຂົາກໍໂຍນເຈົ້າຖິ້ມ ແມ່ນບໍ່? ໂດຍ. ຂຶ້ນລົດເຈົ້າກໍໄຫຼຈະລົງ. ອັນນີ້ເລື່ອງຈິງເດີຍາດໂຍມ. ພິສູດເບິ່ງໂຕເຈົ້າເອງກໍໄດ້. ເຈົ້າບໍ່ມີເງິນ ເຈົ້າຊິໄປລົດໄປຕະຫຼາດ ໃຜຊິໃຫ້ເຈົ້າ? ແມ່ນບໍ່? ໂດຍ. ເຂົາກໍບໍ່ໃຫ້. ຍ້ອນຫຍັງ? ເຈົ້າຈະບໍ່ມີອະລິຍະຊັບ ບໍ່ມີໂພຄະຊັບ. ທາງໂລກໃຊ້ໂພຄະຊັບ ທາງທຳໃຊ້ອະລິຍະຊັບ. ເພາະສະນັ້ນ ເຮົາເຮັດ ມີ ສ້າງຄຸນງາມຄວາມດີ ໃຫ້ມີເມດຕາ ໃຫ້ຮັກສາສິນ ບຳເພັນພຽນພາວະນາ. ເຮົາບໍ່ຕ້ອງເຮັດຫຍັງດອກ ເຮົາບໍ່ມີຊັບ ເຮົາກໍບໍ່ຕ້ອງທານ. ໃຫ້ທານນີ້ ຄືໃຫ້ຄວາມເມດຕາ ໃຫ້ຄວາມອົດທົນ ໃຫ້ຮັກສາສິນ ບຳເພັນພຽນພາວະນາ. ອັນນີ້ກໍໃຫ້ເມດຕາທຸກຄົນອະ ມັນກໍເປັນທານທັງປວງເລີຍອະ. ແຊທຳມະກະອານິສົງມາກກວ່າເຈົ້າທານເງິນ 100 ລ້ານອີກ. ບໍ່ວ່າພໍ່ແມ່ຄູບາອາຈານເທດທຳມະ ເຈົ້າເຫັນເຈົ້າແຊ ເຜີຍແຜ່ສາສະໜາ ຊະນະທັງປວງໄດ້. ບໍ່ຕ້ອງຫ່ວງດອກ ເວລາເຈົ້າທາດສີ່ຂັນຫ້າແຕກສະຫຼາຍໄປ ອະລິຍະຊັບເຈົ້າມີພຽງພໍ ເຈົ້າເບົາ. ຄັນເຈົ້າເກີດເຈົ້າບໍ່ເຄີຍເຮັດສິ່ງນີ້ນະ ເວລາເຈົ້າແຕກສະຫຼາຍໄປເໝືອນຢູ່ໃນຜີປ່າຊ້ານີ້ ເຈົ້າກໍຊິຈົມ ປຽບກັບຂອງອະ ຢູ່ໃນເຮືອ ຄັນເຈົ້າສະນ້ຳອອກຈາກເຮືອ ເຮືອກໍໄປຕໍ່ໄດ້ ແມ່ນບໍ່ພໍ່ອອກ? ໂດຍ. ຖ້າເຈົ້າບໍ່ເຄີຍສະນ້ຳກັບເຂົາ ເຂົາກໍຊິແຕ່ສະສົມເຂົາ ເຮືອມັນຊິຈົມ ຈົມໄປໃສ? ມະຫາສະໝຸດ. ເຈົ້າຈະເກີດມາເປັນຄົນອີກເທື່ອໜຶ່ງ ໂອ້ຍ ຫາຍາກ 100 ລ້ານປີຫາປະມານບໍ່ໄດ້ເນາະ. ເພາະສະນັ້ນ ຈົ່ງຢ່າປະໝາດເດີ ຍາດໂຍມ ເກີດມາເປັນຄົນທັນທີເນາະ. ມື້ນີ້ເຂົ້າເຝິກຈິດເຝິກໃຈໃນຜີປ່າຊ້າ ຂໍໃຫ້ຍາດໂຍມຈົ່ງໂມທະນາສາທຸນຳກັນ ເປັນບຸນເປັນກຸສົນ. ເກີດຊາດໃດພົບໃດ ກໍຢ່າມີຄຳວ່າທຸກ ເກີດຊາດໃດພົບໃດ ຂໍໃຫ້ມີແຕ່ຄວາມສຸກ ຂໍໃຫ້ມີແຕ່ສິນທຳ ນຳໄປສູ່ຄວາມພົ້ນທຸກດ້ວຍເຖີດ. ສາທຸ. ເອົາ ເກດ ເຈົ້າໄປນອນພຸ້ນເດີ ຜູ້ດຽວເຈົ້າເດີ. ຍິນບໍ່? ມັນຈັ່ງອັນນັ້ນເນາະ. ສາທຸ.